ܫܠܡܐ ܥܠܘܟܘܢ ܒܢܝ̈ ܐܘܡܬܝ ܡܘܚܒ̈ܐ. ܓܘ ܕܐܗܐ ܚܠܩܬܐ ܕ13 ܕܓܘܗ ܒܬ ܚܙܚ ܚܕ ܡܢ ܦܐܘ̈ܐ ܐܚܪ̈ܢܐ ܕܫܡܐ، ܗܘ ܕܝܠܗ ܫܘܪܪܐ ܕܫܡܐ، ܝܥܢܝ التأكيد، the confirmation. ܫܘܪܪܐ ܕܫܡܐ ܝܠܗ ܫܪܪܬܐ ܘܚܬܬܬܐ ܕܚܕܐ ܡܠܬܐ، ܝܥܢܝ ܚܒܪܐ، ܠܢܝܫܐ ܕܝܗܒܠܬܐ ܐܠܨܝܘܬܐ، أهمية، importance، ܩܬܘ. ܘܟܐ ܗܘܝܐ ܒܐܘܪ̈ܚܬܐ ܕܒܐܬܝܐ ܝܢܐ. ܐܠܦ. ܐܘܪܚܐ ܩܕܡܝܬܐ ܕܒܝܗ ܡܨܚ ܫܪܪܚ ܚܕ ܫܡܐ، ܥܒܕܚ تأكيد ܥܠܘ، ܥܒܕܚ confirmation ܥܠܘ، ܝܠܗ ܒܬܢܝܬܐ ܕܗܘ ܫܡܐ. ܬܢܚ ܠܗ ܗܘ ܚܒܪܐ ܬܪܝ ܓܗ̈ܐ، ܟܬܒܚ ܠܗ ܒܬܪ ܐܘܕܠܐ. ܐܝܟ ܐܠܗܝ ܐܠܗܝ ܩܡܘ ܩܡ ܫܒܩܬ ܠܝ. ܐܝܟ ܕܝܠܗ ܓܘ ܡܙܡܘܪܐ ܘܓܘ ܟܬܒܐ ܩܕܝܫܐ. ܐܠܗܝ ܐܠܗܝ، ܬܪܝ ܓܗ̈ܐ، ܩܐ ܫܪܪܬܐ ܠܚܒܪܐ ܕܐܠܗܝ. ܠܐ، ܠܐ، ܠܐ ܢܫܢܘܟ. ܐܝܡܢ ܕܚܕ ܐܡܪ ܠܐ ܢܫܬܝ، ܠܐ، ܠܐ، ܠܐ ܢܫܢܘܟ، ܠܐ، ܠܐ، ܬܪܝ ܓܗ̈ܐ ܒܬܪ ܐܘܕܠܐ. ܗܐ، ܗܐ، ܒܐܬ ܒܒܝ، ܝܥܢܝ ܚܕ ܡܢܕܝ أكيد ܝܠܗ، ܚܕ ܡܢܕܝ ܚܬܝܬܐ ܝܠܗ، ܚܕ ܡܢܕܝ ܫܪܝܪܐ ܝܠܗ، ܫܘܪܪܐ ܝܠܗ. ܬܪܘܨܐ، ܬܪܘܨܐ، ܐܫܘܪ ܪܒܐ ܚܝܠܢܐ ܝܠܗ. ܝܥܢܝ ܒܥܝܢ ܥܒܕܢ تأكيد ܠܚܝܠܢܘܬܐ ܕܐܫܘܪ، ܐܡܪܢ ܬܪܘܨܐ، ܬܪܘܨܐ، ܬܪܝ ܓܗ̈ܐ، ܡܓܕ، ܡܓܕ ܐܫܘܪ ܪܒܐ ܚܝܠܢܐ. ܐܝܐ ܚܕ ܐܘܪܚܐ. ܐܘܪܚܐ ܕܬܪܝ ܝܠܗ ܒܡܦܠܚܬܐ ܕܗܘ ܫܡܐ ܘܕܚܠܦܫܡܐ ܕܝܗ ܦܪܨܘܦܝܐ ܡܦܪܫܐ ܒܬܪ ܐܘܚܕܠܐ. ܝܥܢܝ ܗܡ ܫܡܐ ܗܡ ܚܠܦܫܡܐ. ܐܚܢܢ ܝܕܥܚ ܚܠܦܫܡܐ ܟܐ ܫܩܠ ܫܘܦܐ ܕܫܡܐ، ܐܝܢܐ ܐܝܡܢ ܕܫܡܐ ܘܚܠܦܫܡܐ ܒܬܪ ܐܘܕܠܐ ܟܬܒܚ ܠܗ، ܡܥܢܝܐ ܒܥܝܚ ܥܒܕܚ تأكيد، ܚܬܝܬܘܬܐ ܠܕܗܘ ܫܡܐ. ܐܝܟ ܣܪܓܘܢ ܗܘ ܡܚܝܠܗ ܠܐܗܐ ܝܠܐ. ܝܥܢܝ ܣܪܓܘܢ ܗܘ ܡܚܝܠܗ ܠܐܗܐ ܝܠܐ. ܡܨܚ ܐܡܪܚ ܣܪܓܘܢ ܡܚܝܠܗ ܠܐܗܐ ܝܠܐ، ܪܒܐ ܕܘܙ ܝܠܗ. ܐܝܢܐ ܐܝܡܢ ܕܒܥܝܚ ܪܒܐ تأكيد ܥܒܕܚ ܠܣܪܓܘܢ، ܕܐܗܐ ܫܡܐ ܕܣܪܓܘܢ، ܒܬ ܐܡܪܚ ܣܪܓܘܢ ܗܘ ܡܚܝܠܗ ܠܐܗܐ ܝܠܐ. ܝܫܘܥ ܗܘ ܡܘܩܡ ܠܗ ܠܥܙܪ ܡܢ ܩܒܪܐ. ܐܒܗ̈ܬܢ ܐܢܝ ܒܢܐ ܠܗܘܢ ܡܕܝܢܝܘܬܐ ܓܘ ܒܝܬ ܢܗܪܝܢ. ܐܫܘܪ ܐܢܬ ܝܘܬ ܡܘܚܒܝ، ܒܢܘܢܝ ܐܚܬܘܢ ܝܬܘܢ ܣܢܕܢܝ. ܘܐܘܪܚܐ ܕܬܠܬܐ ܕܫܪܪܬܐ ܚܬܬܬܐ ܕܚܕ ܫܡܐ ܝܠܗ ܒܡܥܒܪܬܐ ܕܚܠܦܫܡܐ ܕܒܝܫܐ، ܕܒܝܫܐ، ܫܝܐ، ܥܠ ܚܒܪܐ ܩܕܡܝܐ ܓܘ ܚܩܠܐ ܕܡܠܘܬܘܬܐ، ܓܘ حالة، ܝܥܢܝ ܓܘ ܥܕܢܐ، ܓܘ ܚܕ ܐܗܘܠ، حالة الإضافة، ܝܥܢܝ ingenuitive or constructive state. ܐܕܝܐ ܒܚܙܚ ܠܗ ܐܘ constructive state، ܡܠܘܬܘܬܐ ܚܪܬܐ. ܐܝܟ ܕܒܬ ܚܙܚ ܠܗ ܩܕܡܐ ܓܘ ܦܣܘܩܐ ܕܙܝܢ. ܩܐ ܛܘܦܣܐ ܟܐ ܐܡܪܚ ܒܒܐ ܕܣܪܓܘܢ ܟܬܒ ܠܗ ܐܗܐ ܟܬܒܐ. ܡܨܚ ܐܡܪܚ ܒܒܐ ܒܙܩܦܐ ܘܐܠܦ، ܒܒܐ ܕܣܪܓܘܢ ܟܬܒ ܠܗ. ܐܝܢܐ ܪܒܐ ܓܗ̈ܐ ܚܙܝܬܘܢ ܒܒܐ ܕܣܪܓܘܢ ܟܬܒ ܠܗ ܐܗܐ ܟܬܒܐ. ܐܗܐ ܝܠܗ ܩܐ ܫܪܪܬܐ، ܩܐ ܚܬܬܬܐ، ܩܐ تأكيد ܥܒܕܬܐ، ܩܐ confirmation ܥܒܕܬܐ. ܒܒܐ ܕܣܪܓܘܢ ܟܬܒ ܠܗ ܐܗܐ ܟܬܒܐ. ܘܐܗܐ ܦܨܠܐ ܝܠܗ ܚܕ ܡܢܕܝ خصوصي، ܝܥܢܝ ܦܪܝܫܐ ܕܠܫܢܢ. ܣܒܒ ܠܫܢܐ ܕܥܪܒܝ ܠܐ ܗܘܝܐ ܟܬܒܬ ܠܗ ܗܡ ܫܡܐ ܗܡ ܚܠܦܫܡܐ ܒܕܝܗ. ܣܒܒ ܝܢ ܚܠܦܫܡܐ ܟܬܒܬ ܝܢ ܫܡܐ. ܐܚܢܢ ܙܐ ܕܟܝܢܐ ܡܨܚ ܐܡܪܚ ܒܒܐ ܕܣܪܓܘܢ، ܐܗܐ ܝܠܗ ܚܕ ܡܢܕܝ ܥܝܕܝܐ. ܐܝܢܐ ܐܢ ܒܥܝܚ ܪܒܐ ܥܒܕܚ تأكيد ܠܒܒܐ، ܒܐܡܪܚ ܒܒܐ ܕܣܪܓܘܢ ܟܬܒ ܠܗ ܐܗܐ ܟܬܒܐ. ܒܢܘܢ̈ܐ ܕܐܬܘܪ ܝܘܚ ܐܚܢܢ. ܓܘ ܒܢܘܢ̈ܐ ܕܐܬܘܪ، ܒܢܘܢ̈ܐ ܕܐܬܘܪ ܒܐܠܦ، ܐܡܪܚ ܒܢܘܢ̈ܐ. ܒܪܘܢܐ ܕܐܠܗܐ ܝܠܗ ܡܫܝܚܐ. ܓܘ ܒܪܘܢܐ ܕܐܠܗܐ. ܝܐ ܡܪܝܐ ܗܝܪ ܪܓܘܟ. ܡܢ ܓܘ ܗܝܪ ܪܓܘܟ. ܡܪܝܐ ܒܬ ܦܚܠ ܠܗܘܢ ܟܠ ܚܛܝܬ̈ܢ. ܡܪܝܐ ܒܬ ܦܚܠ ܟܠ ܚܛܝܬ̈ܢ، ܡܣܠܐ. ܒܬܪ ܕܝܫܘܥ ܚܫ ܠܗ ܟܢܫܐ ܓܘܪܐ. ܡܢ ܓܒܐ ܕܐܡܪܚ ܒܬܪ ܝܫܘܥ ܚܫ ܠܗ ܟܢܫܐ ܓܘܪܐ، ܪܒܐ ܕܘܙ ܝܠܗ، ܐܝܢܐ ܒܥܝܚ ܚܕ تأكيد ܥܒܕܚ. ܝܫܘܥ ܒܘܣܡ ܠܗ ܠܟܠܝܗܝ ܡܪ̈ܥܢܐ، ܡܢ ܓܒܐ ܕܟܠܝܗܝ ܕܠܐ ܗܐ، ܗܐ ܘܝܘܕ. ܐܗܐ ܗܐ ܘܝܘܕ ܝܠܗ ܚܠܦܫܡܐ، ܚܠܦܫܡܐ ܣܓܝܐܢܝܐ ܕܦܪܨܘܦܐ ܬܠܝܬܝܐ، ܐܝܟ ܕܒܬ ܚܙܚ ܓܘ ܨܚܚܐ ܕܚܠܦܫܡܐ. ܠܟܠܝܗܝ ܡܪ̈ܥܢܐ، ܠܟܠܝܗܝ، ܚܕܟܡܐ ܡܢ ܐܬܘܪ̈ܝܐ ܟܐ ܐܘܦ ܟܐ ܪܫܡܝ، ܟܐ ܪܬܡܝ ܠܗ ܠܟܠܝܗܝ ܡܪ̈ܥܢܐ، ܐܝܢܐ ܠܐ ܪܬܡܚ ܠܗ. ܟܠܝܗܝ ܡܪ̈ܥܢܐ، ܐܝܡܢ ܟܬܒܚ ܩܐ ܫܪܪܬܐ. ܐܘܪܚܐ ܕܐܪܒܥܐ، ܒܡܥܒܪܬܐ ܕܚܒܪܐ ܒܓܢܗ ܝܢ ܒܓܢܗ، ܝܢ ܒܓܢܐ، ܝܢ ܓܢܗ، ܩܐ ܕܟܪܢܝܐ ܐܗܐ، ܩܐ ܢܩܒܬܢܝܐ ܐܗܐ، ܝܢ ܒܓܢܗ ܩܐ ܣܓܝܐܢܝܐ، ܡܢ ܒܬܪ ܫܡܐ، ܐܝܟ ܟܐ ܐܡܪܚ ܝܫܘܥ ܒܓܢܗ ܝܢ ܒܓܢܗ ܡܘܩܡ ܠܗ ܡܝ̈ܬܐ. ܡܠܟܐ ܒܓܢܗ ܝܢ ܒܓܢܗ ܐܬܐ ܠܗ ܠܐܟܐ. ܬܠܡܝ̈ܕܐ ܒܓܢܝܗܝ ܦܠܝܛ ܠܗܘܢ ܡܢ ܡܕܪܫܬܐ. ܣܪܓܘܢ ܒܓܢܗ ܠܐ ܒܥܐ ܠܗ ܕܐܟܠ. ܐܢܬ ܒܓܢܘܟ ܠܐ ܒܥܐ ܠܘܟ ܕܐܬܬ ܥܡܢ ܣܝܢܡܐ. ܗܝ ܒܓܢܗ ܝܢ ܒܓܢܗ ܒܥܐ ܠܗ ܕܦܝܫܐ ܓܘ ܒܝܬܐ. ܐܢܐ ܝܢܐ ܐܪܒܥܐ ܐܘܪ̈ܚܬܐ ܕܫܪܪܬܐ. ܦܣܘܩܐ ܘܘ ܝܠܗ ܙܘܥܪܐ، تصغير، diminutive. ܐܘܦ ܐܗܐ ܝܠܗ ܚܕ ܦܐܘܬ ܡܢ ܫܡܐ، ܕܡܨܚ ܫܡܐ ܥܒܕ ܣܪܛܢܚ ܠܗ، ܣܪܛܢܬܐ. ܩܡܘ ܟܐ ܗܘܐ ܐܗܐ ܙܘܥܪܐ ܝܢ ܣܪܛܢܬܐ ܝܢ ܡܙܥܪܬܐ ܕܚܕ ܫܡܐ، ܕܚܕ ܫܡܐ ܡܚܠܝܬܐ، ܕܚܕ ܫܡܐ، ܟܐ ܗܘܐ ܝܢ ܚܕ ܫܘܡܗܐ، ܟܐ ܗܘܝܐ ܒܢܐ، ܝܥܢܝ ܡܙܥܪܬܐ، ܟܐ ܗܘܝܐ ܒܝܕ ܒܢܐ ܐܘܪ̈ܚܬܐ. ܐܘܪܚܐ ܩܕܡܝܬܐ، ܡܙܥܪܬܐ ܕܡܠܐ ܕܟܪܢܝܐ، ܝܢ ܡܙܥܪܬܐ ܕܫܡܢ̈ܐ، ܝܢ ܚܒܪ̈ܢܐ، ܣܒܒ ܠܐ ܐܚܟܝ ܫܡܐ، ܐܘܦ ܫܘܡܗܐ ܐܝܬ ܠܗ ܐܗܐ ܡܢܕܝ، ܡܙܥܪܬܐ ܕܚܒܪ̈ܐ ܕܟܪܢܝܐ. ܕܟܪܢܝܐ ܕܐܟܝ ܟܐ ܣܪܛܢܚ ܠܗ. ܣܪܛܢܬܐ ܕܫܡܐ، ܣܪܛܢܬܐ ܕܚܒܪܐ، ܝܥܢܝ تصغير الكلمات المذكرة، masculine words، diminutive، diminution، ܡܙܥܪܬܐ ܕܡܠܐ ܕܟܪܢܝܐ ܟܐ ܗܘܝܐ ܒܐܢܐ ܐܘܪ̈ܚܬܐ. ܚܒܪ̈ܢܐ ܕܟܪܢܝܐ. ܐܠܦ، ܒܫܚܠܦܬܐ ܕܙܩܦܐ ܕܟܪܝܬܐ ܠܪܒܨܐ ܘܡܙܝܕܬܐ ܕܚܕܐ ܢܘܢ ܙܩܝܦܬܐ ܢܐ ܒܬܪܗ. ܐܝܟ ܢܫܘܢܐ ܡܢ ܢܫܐ. ܝܠܘܢܐ ܡܢ ܝܠܐ. ܓܒܪܘܢܐ ܡܢ ܓܒܪܐ. ܟܠܒܘܢܐ ܡܢ ܟܠܒܐ. ܒܝܬܘܢܐ ܡܢ ܒܝܬܐ. ܣܒܘܢܐ ܡܢ ܣܒܐ. ܡܡܘܢܐ ܡܢ ܡܡܐ. ܕܬܪܝ، ܒܡܫܠܝܬܐ ܕܐܬܘܬܐ ܐܚܪܝܬܐ ܘܡܙܝܕܬܐ ܕܚܕܐ ܬܘ ܙܩܝܦܬܐ ܒܚܪܬܗ. ܐܝܟ ܕܩܢܬܐ ܡܢ ܕܩܢܐ. ܐܝܠܢܬܐ ܡܢ ܐܝܠܢܐ. ܣܟܝܢܬܐ ܡܢ ܣܟܝܢܐ. ܬܠܡܬܐ ܡܢ ܬܠܡܐ. ܟܢܘܢܬܐ ܡܢ ܟܢܘܢܐ. ܬܢܘܪܬܐ ܡܢ ܬܢܘܪܐ. ܐܝܟ ܕܒܚܙܝܐ ܝܘܚ، ܩܕ ܓܢܣܐ ܕܚܒܪܐ، ܝܥܢܝ ܫܡܐ، ܫܚܠܘܦܐ ܝܠܗ ܒܐܗܐ ܐܘܪܚܐ ܠܐ، ܡܢ ܐܘܪܙܐ ܠܢܩܒܐ ܒܝܐ ܝܠܗ. ܐܗܐ ܝܠܗ ܚܕ ܡܢ ܐܘܪ̈ܚܬܐ ܕܣܪܛܢܬܐ ܕܫܡܐ، ܝܢ ܡܙܥܪܬܐ ܕܫܡܐ. ܘܐܘܪܚܐ ܕܬܠܬܐ ܝܠܗ ܒܫܚܠܦܬܐ ܕܙܘܥܐ ܕܚܪܝܬܐ ܠܚܒܨܐ ܘܡܙܝܕܬܐ ܕܚܕܐ ܬܘ ܙܩܝܦܬܐ ܒܚܪܬܗ. ܐܝܟ ܓܦܝܬܐ ܡܢ ܓܦܐ. ܩܢܝܬܐ ܡܢ ܩܢܐ. ܩܢܝܬܐ ܝܥܢܝ ܩܢܐ ܙܥܘܪܬܐ. ܥܪܒܝܬܐ ܡܢ ܥܪܒܐ، ܝܥܢܝ ܥܪܒܐ ܙܥܘܪܐ. ܐܘܦ ܐܗܐ ܦܨܠܐ، ܐܘܦ ܓܘ ܕܐܗܐ ܦܨܠܐ ܒܚܙܝܐ ܝܘܚ ܩܕ ܙܥܪܬܢܬܐ ܫܚܠܘܦܘ ܠܗ ܐܣܟܝܡܐ ܕܗܡܙܡܢ ܡܢ ܐܘܪܙܐ ܠܢܩܒܐ. ܕܠܬ، ܐܘܪܚܐ ܕܐܪܒܥܐ. ܒܫܚܠܦܬܐ ܕܙܩܦܐ ܕܐܬܘܬܐ ܐܚܪܝܬܐ ܠܙܠܡܐ ܟܪܝܐ ܘܡܙܝܕܬܐ ܕܐܬܘܬܐ ܟܦ ܙܩܝܦܬܐ ܒܚܪܬܗ. ܐܝܟ ܣܘܟܐ، ܣܒܐ، ܓܒ ܣܒܐ ܡܨܚ ܐܡܪܚ ܣܘܟܐ. ܒܒܟܐ، ܒܒܐ. ܓܒܪܟܐ ܡܢ ܓܒܪܐ. ܫܒܪܟܐ ܡܢ ܫܒܪܐ. ܕܬܪܝ، ܣܪܛܢܬܐ ܕܚܒܪ̈ܢܐ ܢܩܒܬܢܝ̈ܐ، ܡܠܐ ܢܩܒܬܢܝܐ، تصغير الكلمات المؤنثة، feminine words diminution. ܣܪܛܢܬܐ ܕܐܢܝ ܚܒܪ̈ܢܐ ܝܢ ܗܡܙܡܢ̈ܐ ܢܩܒܬܢܝ̈ܐ، ܐܢ ܩܕܡܝܐ ܝܗܘܐ ܕܟܪܢܝܐ، ܐܢ ܢܩܒܬܢܝ̈ܐ، ܟܐ ܗܘܝܐ ܒܐܢܝ ܦܨܠ̈ܐ. ܩܕܡܝܬܐ ܒܝܕ ܫܚܠܦܬܐ ܕܙܩܦܐ ܕܐܬܘܬܐ ܐܚܪܝܬܐ ܠܪܒܨܐ ܘܡܙܝܕܬܐ ܕܚܕܐ ܢܘܢ ܫܠܝܬܐ ܥܡ ܬܘ ܙܩܝܦܬܐ، ܐܘ ܥܡ ܬܘ ܙܩܝܦܬܐ ܝܥܢܝ ܢܬܐ. ܢܘܢ ܫܠܝܬܐ، ܬܘ ܙܩܝܦܬܐ. ܠܐ ܡܐܟ ܬܡܐ ܝܗܘܐ ܚܕ ܦܨܠܐ ܐܚܪܢܐ ܢܘܢ ܡܚܕ ܕܟܪܢܝܐ ܠܐ، ܐܝܢܐ ܚܕ ܢܘܢ ܫܠܝܬܐ ܘܬܘ ܙܩܝܦܬܐ ܒܚܪܬܗ. ܐܝܟ ܒܟܬܘܢܬܐ ܡܢ ܒܟܬܐ، ܒܟܬܐ، ܒܟܬܘܢܬܐ. ܒܪܬܘܢܬܐ ܡܢ ܒܪܬܐ، ܣܒܬܘܢܬܐ ܡܢ ܣܒܬܐ، ܥܝܢܘܢܬܐ ܡܢ ܥܝܢܐ، ܝܡܘܢܬܐ ܡܢ ܝܡܐ، ܚܠܬܘܢܬܐ ܡܢ ܚܠܬܐ، ܥܡܬܘܢܬܐ ܡܢ ܥܡܬܐ. ܐܗܐ ܟܐ ܡܦܠܚܝ ܠܗ ܪܒܐ ܡܢ ܒܢܝ̈ ܡܠܬܢ ܐܗܐ ܦܨܠܐ ܕܡܙܥܪܢܘܬܐ ܕܫܡܢ̈ܐ. ܐܘܪܚܐ ܕܬܪܝ، ܒܝܕ ܫܚܠܦܬܐ ܕܙܩܦܐ ܕܐܬܘܬܐ ܐܚܪܝܬܐ ܠܙܠܡܐ ܟܪܝܐ ܘܡܙܝܕܬܐ ܕܟܦ ܫܠܝܬܐ ܥܡ ܬܘ ܙܩܝܦܬܐ. ܟܦ ܬܘ ܙܩܝܦܬܐ، ܟܬܐ. ܒܚܪܬܐ. ܐܝܟ ܒܟܬܟܬܐ ܡܢ ܒܟܬܐ. ܬܡܐ ܝܗܘܐ ܒܟܬܘܢܬܐ، ܠܐܟܐ ܗܘܐ ܠܗ ܒܟܬܟܬܐ. ܒܪܬܟܬܐ ܡܢ ܓܒܐ ܕܒܪܬܘܢܬܐ. ܐܘܪܚܐ ܕܬܪܝ، ܚܕ ܒܐܗܐ ܐܘܪܚܐ ܡܨܚ ܒܪܬܘܢܬܐ ܐܡܪܚ، ܐܢ ܒܥܝܚ ܚܙܪܬܐ ܝܢ ܒܪܬܟܬܐ. ܣܒܬܟܬܐ، ܣܒܬܐ. ܝܡܟܬܐ ܡܢ ܓܒܐ ܕܝܡܘܢܬܐ، ܝܡܟܬܐ. ܥܝܢܟܬܐ، ܘܫܪܟܐ. ܐܝܢܐ ܡܘܕܝ ܝܠܗ ܢܝܫܐ ܕܡܣܪܬܢܬܐ؟ ܩܡܘ ܐܚܢܢ ܓܪܫܚ ܐܗܐ ܙܚܡܬ، ܐܗܐ ܟܬܘܢܘܬܐ، ܣܪܬܘܢܐ ܚܒܪ̈ܢܐ، ܣܪܬܢܬܐ ܕܚܒܪ̈ܢܐ؟ ܐܝܬ ܚܕ ܢܝܫܐ ܒܬܪܗ. ܘܢܝܫܐ ܕܝܗ ܝܠܗ ܝܢ ܩܐ ܡܚܒܬܐ ܘܫܛܪܢܬܐ، ܒܥܝܚ ܫܛܪܢܚ ܠܗ ܗܘ ܫܡܐ، ܗܘ ܐܢܫܐ، ܗܘ ܡܢܕܝ، ܗܐ، ܣܒܒ ܡܚܘܒܘܟ، ܫܛܪܘܢܐ، ܦܝܫܚ ܫܛܪܢܐ ܩܕ ܗܘܐ، ܝܢ ܙܐ ܩܐ ܡܣܠܝܬܐ ܘܡܒܨܪܬܐ ܕܡܢ ܩܕܪܗ. ܙܐ ܩܐ ܬܪܝ ܡܢܕܝܢ̈ܐ ܕܝܢܐ ܚܕ ܕܪܩܘܒܠ ܕܗܘ ܐܚܪܢܐ. ܐܝܢܐ ܐܝܡܢ ܟܐ ܥܒܕܚ، ܕܐܟܝ ܡܨܚ ܥܒܕܚ ܠܗ ܩܐ ܫܛܪܢܬܐ ܘܕܐܟܝ ܩܐ ܡܒܨܪܬܐ ܘܡܣܠܝܬܐ ܘܡܒܨܪܬܐ ܡܢ ܩܕܪܐ ܘܛܝܡܐ، ܒܬ ܚܙܚ. ܩܐ ܡܚܒܬܐ ܘܫܛܪܢܬܐ ܟܐ ܗܘܝܐ ܒܝܕ ܣܪܬܢܬܐ ܕܫܡܐ ܕܚܕ ܩܢܘܡܐ. ܚܕ ܐܢܫܐ، ܚܕ ܚܝܘܢ، ܚܕ ܩܢܘܡܐ. ܚܕ ܩܢܘܡܐ ܫܡܐ ܕܝܗ، ܠܐ ܫܘܡܗܐ. ܐܝܢܐ ܐܢ ܒܥܝܚ ܩܐ ܕܐܗܐ ܦܨܠܐ ܕܬܪܝ ܩܐ ܡܣܠܝܬܐ، ܒܬ ܡܦܠܚܚ ܫܘܡܗܐ. ܐܝܢܐ ܠܐܟܐ ܣܪܬܢܬܐ ܕܫܡܐ ܕܚܕ ܩܢܘܡܐ، ܐܝܟ ܕܐܝܡܢ ܕܐܡܪܚ ܩܐ ܒܝܬܐ ܒܝܬܘܢܐ، ܝܥܢܝ ܩܐ ܒܝܬܐ ܙܥܘܪܐ ܣܘܕܢܐ. ܩܐ ܣܒܐ ܣܒܘܢܐ، ܡܢ ܗܕܟ ܣܒܘܢܝ ܡܢ ܓܒܐ ܕܣܒܝ ܣܒܘܢܝ ܪܒܐ ܟܐ ܬܢܝ. ܩܡܘ؟ ܩܐ ܫܦܪܢܬܐ، ܩܐ ܫܛܪܢܬܐ، ܩܐ ܡܚܙܝܬܐ ܕܚܘܒܐ. ܐܚܘܢܐ، ܡܢ ܓܒܐ ܕܐܚܐ، ܐܝ ܫܡܗ ܐܚܐ ܝܠܗ، ܐܝܢܐ ܐܚܢܢ ܗܡܫܐ ܟܐ ܡܦܠܚܚ ܐܚܘܢܐ ܝܢ ܐܚܘܢܐ. ܒܒܘܢܐ، ܡܢ ܓܒܐ ܕܒܒܐ، ܪܒܐ ܡܢܢ ܐܬܘܪ̈ܝܐ ܩܐ ܒܒܐ ܟܐ ܬܢܝ ܒܒܘܢܝ، ܡܢ ܓܒܐ ܕܒܒܝ. ܐܒܘܢܐ، ܐܝ ܕܟܐ ܬܢܝ ܠܗ ܩܐ ܩܫܐ، ܩܐ ܐܦܣܩܘܦܐ، ܐܒܘܢܐ، ܡܢ ܓܒܐ ܕܐܒܐ. ܐܒܐ ܝܠܗ ܒܒܐ، ܐܒܘܢܐ ܒܠܫܢܐ ܥܬܝܩܐ ܝܠܗ ܗܠܒܬ، ܐܒܐ، ܐܒܘܢܐ، ܟܐ ܡܦܠܚܚ ܠܗ ܩܐ ܩܫܐ، ܝܢ ܩܐ ܐܦܣܩܘܦܐ ܘܫܪܟܐ. ܡܐܡܐ، ܡܐܡܘܢܐ، ܩܐ ܡܐܡܐ، ܡܐܡܘܢܐ. ܡܢ ܩܐ ܚܠܐ ܚܠܘܢܐ. ܐܢܐ ܡܚܙܐ ܠܢ ܠܥܠ ܗܠܒܬ. ܘܐܗܐ ܝܠܗ، ܐܗܐ ܦܨܠܐ، ܐܘܦ ܙܐ ܣܒܬܐ ܣܒܬܘܢܬܐ، ܩܐ ܚܬܐ ܚܬܘܢܬܐ، ܩܐ ܒܟܬܐ، ܐܝܟ ܕܚܙܐ ܠܢ ܠܥܠ ܐܚܟܝ، ܐܗܐ ܦܨܠܐ ܒܝܗ ܡܨܚ ܣܪܬܢܚ ܫܡܢ̈ܐ ܩܐ ܢܝܫܐ ܕܡܚܙܝܬܐ ܕܡܚܒܬܐ ܘܫܛܪܢܬܐ. ܐܝܢܐ ܩܐ ܡܣܠܝܬܐ ܘܡܒܨܪܬܐ ܡܢ ܩܕܪܐ، ܟܐ ܗܘܝܐ ܒܝܕ ܡܙܥܪܬܐ ܕܫܘܡܗܐ ܕܗܘ ܩܢܘܡܐ. ܫܘܡܗܐ ܝܢ ܫܬܐ، وظيفة، ܝܢ ܕܪܓܐ ܕܚܕ ܩܢܘܡܐ. ܝܥܢܝ ܫܘܡܗܐ ܝܠܗ adjective ܕܝܗ، ܫܬܐ ܝܠܗ مهنة، ܝܢ وظيفة، ܝܢ درجة، ܝܢ رتبة، ܠܐ؟ ܕܚܕ ܫܡܐ، ܝܥܢܝ ܕܚܕ ܩܢܘܡܐ. ܐܝܟ ܐܝܡܢ ܕܐܡܪܚ ܩܐ ܛܒܐ ܛܒܘܢܐ. ܐܘܐ ܐܢܫܐ ܛܒܘܢܐ ܝܠܗ. ܐܗܐ ܠܐ ܝܠܗ ܩܐ ܫܛܪܢܬܐ ܡܚܒܬܐ، ܝܠܗ ܩܐ ܡܣܠܝܬܐ، ܝܥܢܝ ܚܕ ܛܒܐ، ܝܥܢܝ ܚܓܠ ܛܒܐ. ܠܐ؟ ܛܒܐ ܛܒܘܢܐ ܝܠܗ، ܗܐ، ܝܥܢܝ ܠܐ ܪܒܐ ܡܨܠܘܝܐ ܡܢ ܩܕܪܐ ܕܛܒܬܐ ܕܝܗ. ܘܩܐ ܐܣܝܐ ܐܝܡܢ ܕܐܡܪܚ ܐܣܝܘܢܐ، ܐܣܝܐ ܝܠܗ دكتور، ܝܢ حكيم، ܐܗܐ ܝܠܗ ܚܕ ܡܘܕܝ ܝܠܗ ܐܣܝܐ، ܐܣܝܘܬܐ ܝܠܗ ܫܬܐ، ܝܠܗ مهنة، ܠܐ؟ ܝܢ وظيفة، وظيفة. ܐܗܐ ܐܝܡܢ ܕܐܡܪܚ ܐܣܝܘܢܐ، ܦܠܢ ܟܣ ܐܚܘܢ، ܦܠܢ ܟܣ ܝܠܗ ܚܕ ܐܣܝܘܢܐ، ܝܥܢܝ ܚܕ دكتور ܙܥܘܪܐ، ܝܥܢܝ ܠܐ ܪܒܐ ܩܕܪܐ ܡܨܠܘܝܐ ܝܘܚ ܡܢ ܩܕܪܐ ܕܐܣܝܘܬܗ. ܘܚܕ ܩܫܐ ܒܥܝܚ ܡܨܠܚ ܡܢ ܩܐ ܩܫܘܢܐ، ܗܘ ܩܫܘܢܐ، ܝܥܢܝ ܩܫܐ ܙܥܘܪܐ، ܝܥܢܝ ܠܐ ܝܠܗ ܪܒܐ، ܡܒܨܘܪܚ ܡܢ ܩܕܪܐ ܕܝܗ. ܘܩܐ ܫܡܫܘܢܐ، ܡܠܦܢܘܢܐ، ܝܐ ܦܠܢܟܣ ܝܠܗ ܚܕ ܡܠܦܢܘܢܐ، ܝܥܢܝ ܡܠܦܢܐ ܙܥܘܪܐ، ܠܐ ܝܠܗ ܪܒܐ ܡܪܐ ܕܩܕܪܐ. ܘܡܠܟܐ ܡܠܟܘܢܐ، ܡܠܟܬܐ ܡܠܟܬܘܢܬܐ، ܡܠܦܢܬܐ ܡܠܦܢܬܘܢܬܐ. ܗܠܒܬ ܚܕܟܐ ܝܠܗ ܡܦܠܚܬܐ ܕܐܢܝ ܫܡܢ̈ܐ ܚܕܟܐ ܥܣܩܝܢܐ، ܐܝܢܐ ܐܗܐ ܝܠܗ، ܐܢ ܝܢܐ ܐܘܪ̈ܚܬܐ ܘܐܗܐ ܝܠܗ ܢܝܫܐ ܕܣܪܛܢܬܐ، ܩܐ ܬܪܝ ܫܘܠܐ، ܝܢ ܩܐ ܫܛܢܬܐ ܡܚܒܬܐ، ܝܢ ܩܐ ܡܣܠܝܬܐ ܘܡܨܠܝܬܐ ܕܡܢ ܩܕܪܐ ܘܛܝܡܐ ܕܚܕ ܡܢܕܝ، ܐܢܐ ܗܕܟܐ. ܐܘܟܝ، ܠܐܟܐ ܒܚܫܒܢ ܚܬܡܚ ܘܒܚܙܚ ܠܘܟܘܢ ܓܘ ܚܠܩܬܐ ܕܒܐܬܝܐ ܝܠܗ ܒܚܝܠܐ ܕܡܪܝܐ. ܦܘܫܘܢ ܒܫܝܢܐ.